ตบอตวาวาลีปล่อยท่าล่ะบ่เอ้อจนเราอกุตาจนเราตุปล่อยท่าเลยเนเน่สีทัวบิเนาะจี้ได้สีอ่ะมั้ยตะนีกุงเปล่านี่แหละเปล่าลุซ้อมมาหมดดอกเนาะถ้าอไปเนี่ยใบแม้เอ้อจนเราทันเตียติชินสีเนวาสีเนวาสรแล้วตะเกเรจูกันบ่เนาะเอ้อถ้าทันเตียตีดาตายาดีจูกันมั้ยดีอ่ะเว้ยเอ้อจูกันสีเนวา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 ลีสีเนวา สีเนวาลีสีเนสีเนวาสีเนวาสีเนวาลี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 สีเนวาว่าอตันอึ่งตะคูอเน่งตะคูเนาะไฮปิดกูตัวได้สีเนวาสีเนวาเนาะลูปิดป่ะเนาะเล็บตรงหมดละได้เอ้อว่าอตันตะคูก็ดูตัวได้ ไอ้ดิมาอารมณ์นยีเนี่ยพ่วยมั้ยဆိုရင်တော့၄ဝါရှိတယ်เนาะနေစည်းเนี่ยဖွဲ့လိုက်၄ဝါရှိတယ်ဒါပေမဲ့ကျိုးတို့မိဒီမှာနยีเนี่ยတီယိုးထုံးဆံပြီဝလနဲ့တီးတယ်ဆိုတော့ဝလစီဝါရှိเนาะအဲ့ဒါမှာမြန်မာဂီတမှာနင်းပြီးတော့ကောက်တယ်လို့ထိတ်ဆုံးကဝါနဲ့ကောက်တယ်လို့ဘာလို့ဆိုတာဒါဒီပါထန်တရားကြတဲ့ခါကျတော့ရှေဝါအဖြစ်မခံတော့ဘူးเนาะဟုတ်လားစီနေဝါလီစီနေဆိုတော့အမ ว้าล่ะซีเนวาลีซีเนวาฉะเลยอ่ะมาฉะတော့ซีเนวาลีซีเนวาฉะเลยทันเตียกောက်လို့မြင်အဲ့တော့ထည့်ရနေစက်ซีเนวาลีซีเนဆိုခံတရားဆိုပထမဝါကိုနင်းပြီးတော့ကောက်တယ်အဲ့ဒါပေါ့ဂီတလာပြီเนาะအနင်းအခင်းအခန်းအခုဆိုတော့မြန်မာဂီတမှာဒါဒီလာပြီเนาะအဲ့တော့ပထမနင်းပြီးတော့ပထမဝါလေးကိုနင်းကောက်တယ် เนาะဒါလေးလက်သိထားပါเนาะအဲ့ဒီအကြောင်းလေးကိုကျွန်တော်တို့ပြောမယ်ဆိုရင်တော့ဒီစာဖွဲ့မယ်ဆိုရင်ပြောတော့မယ်ဆိုရင်တော့သူဒေသနာလုပ်တော့မယ်ဆိုရင်တော့ကျွန်တော်တို့အများကြီးပြောလို့ဘယ်တော့မှလည်းကုန်မှာမဟုတ်ဘူးเนาะပြောက်ကိုပြောမယ်မကုန်လို့ရှောက်ပြီးတော့စကားတွေများနေတာလားမဟုတ်ဘူးစကားတွေများနာမဟုတ်သိကိုသိရမယ်သိစီကျွန်တော်ထက်ခါတရေလေးပြောနေရမှာပဲเนาะအဲ့တော့ကျွန်တော်တို့ထန်တရားနေဒါသဘောအ
general Same. Thank you.
Thank you.